ମୁଁ ଗୋ? ବୋଇଲେ ମୋର୍ ନାଁ କାଁ କହିଦେମି? ହାଁ? ଏ ରସରକେଲି ବୋ, ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ ଗୋ, ଦେଇ କରି ମନ। ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ। ଆପତ ଗଉଡ଼ ଘରେ ହୋଇନି ଜନମ। 9 ବର୍ଷେ ରାଣୀ ହେନି ମୋର୍ ପତି ଶଙ୍କ୍ରସେନ। ଆର୍ କହିଦେମି ପୁତ୍ର ନାମ ମାମୁଁ ଗୋ। ଆର୍ କହିଦେମି ପୁତ୍ର ନାମ ମାମୁଁ ଗୋ। ବସା ବସା ଜନ ସତେ ଆମ୍ବ ଉଲରେ। ଏ ଭାଙ୍ଗି ଆନ ଜାମୁ ଡାଲ ପିଲା ଗୋ। କି ହେମା ଚାଲ ଖାଏ ଘରକେ ଚାଲ ରେ। ମାମୁଁ ଗୋ, ମୋର୍ ନାଁ କାଁ ହେଲା, ମୁଇଁ ଘରକେ ଯାଉଛେଁ ନ। ଏକ ନମ୍ବର ବୁଝାଉଛୁ। କାଁ ହେଲା ଯେ? ଏକ ନମ୍ବର। ନାଇଁ ହେଇ ଜାନଲା। ଇ ତୋର ନାଁକେ ଜୁହାର। ହଏ ଗୋ। ତୋତେ ଗଲେ ଜୁହାର। ହଁ। ଜୁହାର ମା ତୋତେ। ଆର୍ ଆଡଜଷ୍ଟ କରବୁ ଭାଇ ମୋର୍। ଭାଗ ରେ ଗାଁର୍ ଛୁଆ। ଯେ ମାମୁଁ ଗୋ, ବୋଲେ ନାଇଁ ହେଇ ଜାନଲା ବୋଲୁଛ। ମୁଇଁ ତୋତେ ଇନା ପଚରାନି। ବୋଲେ କେନ୍ଟା ପଚରାଉଥିଲ? ଏଭେ ଇ ଚାର୍ ଅଙ୍ଗୁଲିଆଟା ଚଲୁଛେ ଭାଲ। ଚାର୍ ଅଙ୍ଗୁଲିଆ? ମାମୁଁ ଗୋ। ଆଗୋ ପିଲା, ବୋଲେ ଅରିଜିନାଲଟା ପଚରାଉଛ? ଏ ମାଇ ନିନିଟା, ଇ ନିନିଟା। ଇନଟା ବୋଲ ଗୋ। ହୋଏ। ବୋଲେ ଇନ ନାଁ କାଁ କହିଦେମା? ହାଁ? ମାମୁଁ ଗୋ। ଏ ବାଦଲ ତରା ତରା ଜୁହୁଲ ଜୁହୁଲ ଗୋ ଢୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ। ବୁଆ କିଏ କହି ଦେବା କାରେ ମା, ଦେଖିକିରି ଭମର ବସି ଦେଲେ ତୋର ଭୁଲକେ ଚୁହି ଦେବା। ତେ ଲାଜ ନି ଗା। ନାଇଁ, ନାଇଁ, ମତେ ଭମରକେ ଡର ଲାଗ୍ସି ବୁଆ। ସତେ କେଁ? ଓଏ। ଏ ବାଦଲ ତରା ତରା ଜୁହୁଲ ଜୁହୁଲ ଗୋ ଢୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ। ଏ ବାଦଲ ତରା ତରା ଜୁହୁଲ ଜୁହୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ। ଏ ନା ମୋର୍ କୁଟିଲା ମା ଗୋଟେ ଜଟିଲା। କୁଆଁର ଦିନେ ଜନମ ମୋର୍ କରମ ଫାଟିଲା। ନମସ୍କାର। ବୋଲେ ଥା ଗୋ ଛୁଆ ପିଲା ଦର୍ଜନ ହଉ ତୋତେ। ଇଆରା କେ ହେବା। ହେବା ଗୋ। ତୁଇ ମତେ ଜୁହାର କଲା ବୋଇଲୁ। ଆର୍ କାହାକେ ସେ କଲା? ମୁଇଁ ତୋତେ ଜୁହାର କରମି କାରେ? ମା ପରନାରୀ ମାଣି ଛାରି। ମା କାହାକେ ସେ ଗୋ? ତୁଇ ଉଆସେନଟା। ହଏ ଗୋ। ତୁଇ ଉଆସେନ ବୋଲେ ମୋର୍ ପାଖକେ ନାଇଁ ଆବୁ ମାତୁର ଘୋଷ। ମା କାଁ ହେଲା ଯେ ଗୋ? ଆରେ ଯେ ଉଆସ ଦିନେ ଜନମ ହେଇଥିସି ତାର ପନସ ହାବା ବାଜଲେ ଲୋକ ମରସନ୍। ତମେ ବିଶ୍ୱାସ କରସ? ତୁଇ ମତେ ସଗଲିବାର ପିଲା ନି କରବାର। ମାମୁଁ ଗୋ, ତମେ ହେନ୍ତା ବୁଝଲ। ମୋର୍ ବୁଆର ମୁଇଁ ଗୁଟେ ନ, ଓନ୍ଲି ୱାନ୍। ଆହା। Only one. ଆଗୋ, ହେନ୍ତା ନାଇଁ ସେ ଗୋ। କେନ୍ତା ରେ ମା? ଏ ନା ମୋର୍ କୁଟିଲା ମା ଗୋଟେ ଜଟିଲା। ଉଆସ ଦିନେ ଜନମ ମୋର୍ କରମ ଫାଟିଲା। ନା ମୋର୍ କୁଟିଲା ମା ଗୋଟେ ଜଟିଲା। ଉଆସ ଦିନେ ଜନମ ମୋର୍ କରମ ଫାଟିଲା। ମୋର୍ କାନେ ପିନ୍ଧି ଅଛେଁ ତୁଲ ତୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ। ଏ ବାଦଲ ତରା ତରା ଝୁଲ ଝୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ। ଇଏ ରେ, ସାଗାଲ ବାବୁ ନୁନ ଗୋ ମାଣି। ହଁ, ହଁ, ହଁ। ସାଗାଲ ବାବୁ ନୁନ ଗୋ ମାଣି। ହଏ ଗୋ। ପାନେ ଲଗାବୁ ଚୁନ୍। ସତେ କେଁ? ତିନୁଟା ଲୋକ୍ ବୁଲ ହେଲା କାନ ପାରିକି ଶୁନ୍। ଶୁନୁଛେଁ, ଶୁନୁଛେଁ। ଚଟଲି ବାଗୁ ଚଟ କରସି ବକ୍ସର ଜୁଏର ଛଟକା। ଆହା, ଆହା, ଆହା। ଚଟଲି ବାଗୁ ଚଟ କରସି ବକ୍ସର ଜୁଏର ଛଟକା। ହଏ ଗୋ। ଦେଖଲା ଲୋକ୍ ବି ହଏ ଗୋ ମାଣି ଆଖି ନାଇଁ ପଡ଼େ ମିଟକା। ଆହା, ଆହା, ଆହା। କିଏ ରେ ଗାନା ବଡ଼ କଲେ। ହଏ। ତାର ସଲ, ତାର ସଲ, ତାର ସଲ, ତାର ସଲ। Solo, solo. ମରି ଯା ରେ ଗାଁର ଛୁଆ। ଆଗଲେ ରେ। ତତେ ଲାଜ ନାଇଁ। ଗାନା ବଡ଼ କଲେ। ଆହା। ଢୁଲିଆ ମାଣି ଭେଟ ପଡ଼ଲେ। ହଏ ଗୋ। ଦୁହେ ଯିମା। ବାଜେ ଦୁଇ ଲୋକ୍ ଧରି ଖେଲାମା। ଆରେ ଗାଡ଼ସୁଆ, ମତେ କାଁ ବୋଲିକରି କହେସ ଗୋ? ଭାଞ୍ଜି। ମା ଭାଞ୍ଜି ମନକେ ହେନ୍ତା କହେଲେ ମୁହେଁ ପୋକ୍ ପଡସି ଗୋ। ଆରେ ମାମୁ ଯବି ମନ୍ଦିରେ ପୂଜା କରୁଛେ। ହଏ। ଭାଞ୍ଜି ଯବି ମନ୍ଦିର କେ ଆଇଛେ। ହଏ ଗୋ। ତମେ ପ୍ରସାଦ ନାଇଁ ନିଅ। ଆରେ ଗାଡ଼ସୁଆ, ତୋର ମନ୍ଦିରେ ଖାଲି ହେନ୍ତା ପ୍ରସାଦ ଦେସନ୍। କେନ୍ତା କରି ମତେ ବଡ କେଲା ଦିଅ ଗୋ ମାମୁ, ହେ ବଡ କେଲା ଦିଅ ବୋଲତୁସୁ। ମାମୁ ଗୋ, ଆର୍ କାଁ ଅଛେ ଜାନିଛ? ବୋଇଲେ ତମେ ନାଇଁ ଜାନି? ସତେ କେଁ? ଅଣଗୋ ତ ପଛେ ଆର୍ ଖୁତେଇ ହେସି ତୋର ଗଛେ। ମାମୁ ଗୋ, ଏ ଗୁଟେ ଚାଉଲେ ଗଣା ମୋ ରାଧିକା ଗୁରି, ବୋ ରାଧିକା ଗୁରି, ବୋ ରାଧିକା ଗୁରି। ଆର୍ ଦେଖିଲେ ରସିଏ ପିଲେ ହେବେ ନ ଘାନି। ଗୁଟେ ଚାଉଲେ ଗଣା ମୋ ରାଧିକା ଗୁରି, ବୋ ରାଧିକା ଗୁରି, ବୋ ରାଧିକା ଗୁରି। ଆର୍ ଦେଖିଲେ ରସିଏ ପିଲେ ହେବେ ନ ଘାନି। ଏ ଦାଦା ମୋର ଚନ୍ଦ୍ରସେନା ଗୁଟେ ରହୁଛେ, ଘରର ଭଲ ମନ୍ଦ କଥା ନାଇଁ ଜାନୁଛେ। ଦାଦା ମୋର ଚନ୍ଦ୍ରସେନା ଗୁଟେ ରହୁଛେ, ଘରର ଭଲ ମନ୍ଦ କଥା ନାଇଁ ଜାନୁଛେ। ଆର୍ ଓଡ଼ିଆଟା ପୁରା ବିଲକୁଲ ଗୋ ଡୁଲିଆ, ମୋର୍ ଚେହେରା ପୁରା ମଲି ଫୁଲ। ଏ ବାଦଲ ତରା ତରା ଜୁହୁଲ ଜୁହୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି ଫୁଲ। କିଏ ରେ? ନାଇଁ ଦେଖ ନ, ଇଆଡ଼େ ଦେଖ। କେ ବା? ନାଇଁ ଦେଖ ନ, ଇଆଡ଼େ ଦେଖ। କହ। ମୁହଁ ଶୁଖିଗଲା ଚେହେରା ରଖ। ରଖିଛେଁ। ପରୀ ରୂପରେ ଚାଲଲି। ଛାଡ଼ି ଦେ କଲେ କଲେ। ଇଆଡ଼େ ସିଆଡ଼େ ଯେତେ ହେଲେ ଗଲେ ହୁଏ ଗୋ ବାଣୀ, ତମର ଲାଗି ଢୁଲିଆ ପିଲା ନାଇଁ କରେ ଭାଲି। ଆରେ କିଏ ହେଲେ ଭାଲୁଛେ? अरे जो होगा तो देखा जाएगा, प्यार करना तो डरना नहीं है ବୋଲଛେ। ସତେ ବସ। ପାନ୍ କେ ଭିତରେ ଜାନ୍ ହେ ତୋ ପଥର କେସେ ମାରୁଁ। କହେ ଗୋ। ତମେ ତ ବାଣୀ ନନି ସହେଲି ଭିତରେ ତ ତମେ ଲାଇନ କେସେ ମାରୁଁ। ତୋରା ଫୁଟି ଯାଉ ରେ। ମାମୁ ଗୋ, ଆରେ ଗାଡ଼ସୁଆ, କାଣା କେ ଦେଖବୁ? ମାମୁ ଗୋ, ମା ଫୁଲ ପ୍ରସାଦ ପାଇଲ କାଁ ବୋଲୁଛ? ମାମୁ ଗୋ, ଆର୍ କାଣା ଅଛେ ଜାନିଛ? ତମେ ନାଇଁ ଜାନି। ସୋର ନାଇଁ ପ। ମାମୁ ଗୋ, ଏ 16 ଯାଇରେ ମତେ ହେଲା 17, କେ ହେଲା 17, କେ ହେଲା 17। ଆର୍ ଘୁମେଇ ଆନୁଛେ ମତେ ପିରତି ଜର। ଏ 16 ଯାଇରେ ମତେ ହେଲା 17, କେ ହେଲା 17, କେ ହେଲା 17। ଆର୍ ଘୁମେଇ ଆନୁଛେ ମତେ ପିରତି ଜର। ଏ ବିନା ଦାନ୍ତେ ସେକା ଲୁଗା ବେଲାରି ପାନ। ସାରା ରାତି ନିଦ ନାହିଁ ତକେ। ଛାତି। ମାମୁ ଗୋ, ମା ଥୁକି ହ ଗୋ, ନି ଧକ୍ ଧକେନ। ଲାଗବା ବୋଲୁଛ। ହଏ ଗୋ। କିଏ ରେ? ଭଲତା ପତର ଯଥର ଖତର। ଭଲତା ପତର ଯଥର ଖତର। ସତେ କେଁ? ଚୁଡ଼ି ପିନ୍ଧିଛୁ ଘୁଲଘୁଲା। ହଏ ଗୋ। ଘରର ଭାତା ଘରେ ନାଇଁ ନ ହଏ ଗୋ ବାଣୀ, କେତେ ହେସୁ ଗୁଲଗୁଲା। କହୁଥା। କିଏ ରେ ଦେ ଗାଁ ବଙ୍ଗଲା ଭାଟି। ହଏ, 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 ହଏ। ଧର ଘୁଡ଼ା ଖୋର ରେତ ଗୋ କାଠି। ରେତୁଥା। ଏ ଗାଁ ନା ବିଜେପୁର। ହଁ, ହଁ। ମୋଟର ଚାଲେ ଘୁର ଘୁର। ନାଇଁ ଚାଲତା। ଗାଁ ନା ଶିବତିଲା। ହଏ ଗୋ। କଣ୍ଟିଆ ମାରଲେ ବିଷ କଲା। ବନେ ହେଲା। ଏ ହରିପାଲି ହରଟା ଚାଲ। ହଁ, ହଁ। ଆଗୋ ବାଣୀ ଛିଡ଼ା ପଟା ଧରି ଘରକେ ଚାଲ। ଯାଉଥା। କିଏ ରେ ଦରଭା ପାଖେ ବଏଁରା ସର। ହଁ, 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 ହଁ। କେତେ ଡାକମି ଥରକେ ଥର। ଡାକୁଥା। ତେଲି ଘର ତେଲ ସଲାକେ। ହଁ, ହଁ। କୁମାର ଘରର ଉଆ। ହଁ, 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 ହଁ। କମକେ ନୁରୁଥିଲା ଗୋ ବାଣୀ। ମନେ ହେଲା ରହିଛା ଖିସେଇ ମର ଗୋ। ଆଇଲା ବେଲୁ ପଚରୁଥିଲା ତମର ବାଡ଼ି କେନ୍ତା ହେଇଛେ ହୋ, ତାକର ରୋଡ ରାସ୍ତା କ୍ଲିୟର କଲେ ନ କିନି ବୁଝୁଥିଲେ। ଆଗୋ, ମା, ତମେ କେନ୍ତା ମୋର୍ ନାଁ ଗାଁ ପଚରାଲ? ତମକେ ବି ମୁଇଁ କଥାଟେ ପଚରାମି ବୋଲଛେଁ ଗୋ। କାଁ ହେଲା ଗୋ? ମୋର୍ ମନ୍ ଯେନ୍ଟା ଲାଗ୍ବା ମୁଇଁ ସେଟା ପଚରାମି। ଏ, ତୋର୍ ଗୁଟେ କାମ ରେ କୁହା। ମାମୁ ଗୋ, ଲୋକ୍ ତ କହେସନ୍ ଗୋ, ମନ୍ କେ ଧର୍ ନି ପାରେ ବଲସନ୍। ତୋର୍ ଗୁଟେ କାମ ମନ୍। କାଁ ମନ୍? ଇ କୁକୁରର୍ ସିନା ମନ୍ ହେଲା ଯେ କେନ୍ ଖାର୍ ଗଦା, କେନ୍ ପୁଆଲ୍ ଗଦା ଯାଇକରି ଛୁଆ ଦେଲା। ହଏ। ତୋର୍ ମନ୍ ହେଲେ କେନେ ଦେବୁ? ଭାଗ ରେ ଗାଁର୍ ଛୁଆ। ହେଟା ହସ୍ପିଟାଲ ଯିବୁ ନ। ଯେ ମାମୁ ଗୋ, ମା, ତମେ ମୋର୍ ବୋହୁକେ ଦେଖିଛ କେଁ ବୋଲୁଛେଁ? ତମର ବୋହୂ? ହଏ ଗୋ। ତମର ବୋହୂ ତ, ତମର ବୋହୂ ମୁଇଁ ତାର୍ ସେଟା ବି ନେଇ। ନା ଗୋ, ସେଟା ବୋଲେ କାଣା? ତାର୍ ସେ ଦୁଇ ଅଙ୍ଗୁଲିଆ ରେ। ଦୁଇ ଅଙ୍ଗୁଲିଆ? ତାର୍ ସେ ଫଟୁ। ମାମୁ ଗୋ, ଫଟୁ ବି ନି ଦେଖି। ବିଦ୍ୟାଳୟ ନେଇ। ସତ୍ୟ ବଲସ। ଶୌଚାଳୟ ନେଇ। ହଁ, ହଁ। ଅନସ୍କତର ବିଷ୍କ୍ରିୟା ପରମା କନ୍ୟା ହେବା। ନା ରେ, ଗାଁ ସବ ପରମା କନ୍ୟା ନି ବସତେ, କାଁ ବଲସନ୍? ମାହେଜି ନି ବଲ। କାଁ ବଲସନ୍? ମାହେଜି। ଆର୍ କନିଆ କାକେ କହେସନ୍? ଆରେ କନିଆ ଅର୍ଥ ତ ଝିଅ। ଆର୍ ପରମା କେ? ମାହେଜି। ମାମୁ ଗୋ। Yes madam, okay darling, I love you. ଗାଁର୍ ଛୁଆ। ତୁଇ ଗୁଟେ ପଢା ଛୁଆ ରେ, ସବୁ ମୁରୁଖ ଅଛନ୍ କାଁ ବୋଲଛେ? ମୁଇଁ କେତେ ପଢିଛେଁ ଜାନିଛୁ? କେତେ? ବସ୍ତେ। ବସ୍ତେ? ବସ୍ତେ। ମାମୁ ଗୋ, ମାଇ ବସ୍ତେ ବି ପାଠ ପଢିଛ? ହଏ ଗୋ, ବର୍ଷେ। ଓ, ବର୍ଷେ ପଢିଛ? ଖାଲି ଅଙ୍ଗନବାଡି ଗନି, ଯେନ୍ ଦିନ ଅଣ୍ଡା ନାଇଁ ଦେଲେ ଆର୍ ମୁଇଁ ନାଇଁ ଗନି। ଗାଁର୍ ଛୁଆ ଅଣ୍ଡାର ଭୁକା କେଁ ବୋଲୁଛେ? ଆର୍ କାଁ, ଅଣ୍ଡା ନାଇଁ ଦେଲେ ଯିବ ବୁଆ? ମାମୁ ଗୋ, ବୋଲେ ତୁମେ ମୋର୍ ବୋହୁକେ ସତେ ନାଇଁ ଦେଖି? ତୁଇ ଗଲେ ଅଣ୍ଡା ଦେବୁ ବୋଲେ ତୋର ସ୍କୁଲ କେ ଯିମି। ଆରେ ରଇଖିଆ, ମୁଇଁ ତ କୁକୁରା ଯେ ଅଣ୍ଡା ଦେମି ଗାଁର୍। ହଏ, ମାମୁ ଗୋ, ବୋଲେ ତୁମେ ସତେ ନାଇଁ ଦେଖି? ମା, ଇ ଭାଇ ଖାଇ କାହିଁ ଗଲେ ବୋଲୁଛେ ଗୋ? ନୁରି ଦେଖି। ଆହା, ମାମୁ ଗୋ, ଏ କାହିଁ ଗଲା ନ ବୋହୂ ମୋର୍ ଘରେ ନେଇ ନା ମାମୁ ଗୋ। ଆହା, ମୋର୍ ମାମୁ କହ ଗୋ। କହିଦେ ଗୋ, କହିଦେ ଗୋ, କହିଦେ ଗୋ। ମାମୁ ଗୋ, ମା ଦେଖିଛ ବୋଲେ କହ ଯେ ଜିନିଷଟେ ଦେମି। କାଣା ଦେମି ଜାନିଛ? କାଣା ଗୋ? ମାମୁ ଗୋ, ମୋର୍ ବବା ଇନ ପାନ୍ ବିକୁଛନ୍ ଗୋ। ହଏ। ପାନ୍ ବିଡ଼େ ଆନି ଦେମି। ନାଇଁ ବୁଆ, ସେଟା ମତେ ଖରାପ ଲାଗ୍ସି, ଲାଲ ଦିଶସି ଯେ ମତେ ଭଲ୍ ନାଇଁ ଲାଗେ। ମା ଗୋ, ଯେ କାଁ ହେବା? ନାଇଁ ବୁଆ, ସେ ମାକଡ଼ କି ଯେନା ଦିଶସି। ହଏ। ମାମୁ ଗୋ, ଏ କାହିଁ ଗଲା ନ ବୋହୂ ମୋର୍ ଘରେ ନେଇ ନା ମାମୁ ଗୋ, ଆହା ମୋର୍ ମାମୁ କହ ଗୋ। କହିଦେ ଗୋ, କହିଦେ ଗୋ, କହିଦେ ଗୋ। ଇ ଭାଇ ଠାଇ କେନ୍ତା କରିଛେ ଜାନିଛ ଗୋ? କେନ୍ତା କରିଛେ? ତମେ ନାଇଁ ଜାନି? ନାଇଁ ପୁତା। କେବେ ସେ ସରପା ବୁରେ କୁହା। ମୁଇଁ ତ ଜାନିଛି ଅଣଗିଆଟାରେ। ମାମୁ ଗୋ, ହଁ। ଏ ଟେଟ୍ ବେଟ୍ କେ ମେଲା କରି ତୁଇ ଯାଇଛୁ ପରା ବୁଲି ରେ, ତୁଇ ଯାଇଛୁ ପରା ବୁଲି। ଡହକ ବିକଲ ମନ ଗୋ, ବହୁତ ଘରେ ନେଇନ ମା, ବହୁତ ଘରେ ନେଇନ। ଡହକ ବିକଲ ମନ ଗୋ, ବହୁତ ଘରେ ନେଇନ ମା, ବହୁତ ଘରେ ନେଇନ। ଆର୍ ଚେତା ଚେତନ ମୋର ବୁଡ଼ି ଗଲାନ, ଚେତା ଚେତନ ମୋର ବୁଡ଼ି ଗଲାନ, ମାମୁ ଗୋ, ଆହା ମୋର ମାମୁ, କହ ଗୋ, କହିଦେ ଗୋ, କହିଦେ ଗୋ, କହିଦେ ଗୋ। ମାମୁ ଗୋ, ମା ମୋର୍ ବହୁକେ ଦେଖଲେ କହେବ, ତମର୍ ନନୀ ତମକେ ଖୁଜୁଥିଲେ ବଲବ ଗୋ। ହଏ, ମନେ ରଇଖିଆ। ତମର୍ ନନୀ ତମକେ ଖୁଜୁଥିଲେ ବଲବ ଗୋ। ଓ, ଖୁଜୁଥିଲେ ବଲମି। ବୋଇଲେ ନୁରୁଥିଲେ ବଲବ। ତମେ ସେ ନିନି। ଆରତି ବଜାବୁ ଗିନି। ତୋର ଗିନି ପରେ ଫାଟିଗଲା ଇଥର। ମାମୁ ଗୋ, ନୂଆଟା ଘିନି ଦେମି। ନୂଆଟା ନି ଭଲ୍ ଲାଗେ ଗୋ। ଜେନାରେ ଗାଡ଼ଛୁଆ। ହଁ। ମା କହିଦେବ ଗୋ, ମୁଇଁ ଘରକେ ଯାଉଛେଁ ନ। ଯିବ ନ। ହଏ ଗୋ। ଏ ମା, ଯିବାଟା ଯିବ ପୁତା। ଫେର୍ କାଁ ହେଲା? ନିନ୍ଦା ନେଇ, ନିନ୍ଦା ନେଇ। ହଁ, ହଁ। ଗଲା ଗଲା ବେଲକେ ମତେ ହେ ଚଟନି ଚୁଟନା ଟିକେ, ହେ ଆଚାର ଉଚରି ଟିକେ ଦିଅ ଆର୍ ଯିବ। ଯେ ମାମୁ ଗୋ, ମା ତୁମେ କେଁ ଚଟନି କେଁ ଆଚାର ଖାଇବ ବୋଲୁଛେଁ? ବୁଆ, ହେଟା ବି ସୋର୍ ନାଇଁ ପାବା। ତେତେଲ ବି ନେଇ। ହଏ ଗୋ। ଆମୁଲ ବି ନେଇ। ଲେମ୍ବୁ ବି ନେଇ, ହେ କମଲା ବି ନେଇ। ଆର୍ କେଁ ତୋର୍ ବୁଆ ଖାଇବୁ? ହେ ବୁରୋ ବି ନେଇ, ହେ ମିର୍ଚା ବି ନେଇ, ହେ ଅଏଲା ବି ନେଇ। ମତେ ସେଟା। କେନ୍ଟା? ସେ ଡାଙ୍ଗ ଡାଙ୍ଗଟା। ମାମୁ ଗୋ, ଇ ଡାଙ୍ଗ ଡାଙ୍ଗଟା ବୋଲେ ଫେର୍ କାଣେ? ମୁନଗା ଆଚାର। ଛି ରେ, ହେଟା ତୁମକେ ଭଲ୍ ଲାଗ୍ସି? ଲାଗ୍ସି। ସତେ? ଆରେ ଆମ ଆଚାର 4 ଦିନେ ଫସ୍ କରସି ବା, ଛତ ନେଇ ଯାସି। ମାମୁ ଗୋ, ମୁନଗା ଆଚାର ନି ଖାଇବୁ ରେ, ରଇଖା ତୋର ନାକେ କୁଚି ହେବା। ହେଟା ବର୍ଷେ ତକ୍ ରଖିଥିବୁ ବେଲେ ଗଲେ ଟନ୍ ଟନ୍ କରୁଥିବା। ଆର୍ ଅଲଗା ଆଚାର ମାନେ? ଇ ଆମ ଆଚାର 4 ଦିନେ ଛତ ନେଇ ଯାସି, ଫିକି ଦେବୁ ବରବାଦ। ଆହା, ହେତ୍କି ମେହନତ ବରବାଦ ହେଇଯାସି ବୋଲଛ। ବଦନାମ କଲି। ଯେ ମାମୁ ଗୋ, ମାନେ ତୁମେ ଆଚାର ମାଗୁଛ? ହଏ ପୁତା। ଟିକେ ଦେଇଦେମା। ଦେଇ ଦେ, ଦେଇ ଦେ, ଆନ୍ ଚାଟି ଦେସି ଆନ୍। କାଁ କରବ? ଚାଟି ଦେମି ଆନ୍। କୁକୁର ଭେଲ ଗୋ ତମେ। ମୁଇଁ ତ ଭଗବାନ କେ ଦୁଆ ମାଗୁଛେ, ମତେ ଆର ଜନମରେ କୁକୁର ଜନମ ଦେ ଯେ ମୁଇଁ ଚାଟୁଥିମି ବୋଲଛେ। ସତେ ବସ। ମାମୁ ଗୋ, ବୋଇଲେ ଟିକେ ଦେଇଦେମା ନାଇଁ କେଁ? ହଏ ପୁତା। ମାମୁ ଗୋ, ଇ ମୋର୍ ମା ବୁଆ ପିଲା ଦେଖିଥିଲେ ଯେ କ୍ୟାନସେଲ କରିଦେନି। ମାମୁ ଗୋ, ଇ ମୋର୍ ମାମୁର୍ ପିଲା ନେମି ବଏଲା ଯେ ମନା କରିଦେଲି। ଆଚ୍ଛା ରେ। ଏ ତୋତେ ବିଶ୍ୱାସ କଲି ରେ। ଆହା। ଏ ତୋତେ ଭରସା କଲି ରେ। ଏ ତୋତେ ବିଶ୍ୱାସ କଲି ବୋଲି ବରବାଦ ହେଲି ରେ। ଆରେ ଦୁଃଖ। ଏ ତୋତେ ବିଶ୍ୱାସ କଲି ବୋଲି ଧୋକା ଖାଇ ଗଲି ରେ। ଏ ମା, ତୋର ଦିଲଟା ଦିଲ ଆର୍ ମୋର୍ ଦିଲ କାଣା କ୍ରିକେଟ ଫିଲ୍ଡ ଭାଇ? ମାମୁ ଗୋ, କେ କହେଲା ଭେଲ ଗୋ? ଦିଲ ସବକର ସମାନ ହେ, ତତେ ଯେତେ ବାଧୁଛେ, ମତେ ଗଲେ ହେତେ ବାଧୁଛେ ରେ ମା। ସତେ କେଁ? ଏ ମୋର୍ ମା ବୁଆ ପିଲା ଦେଖିଥିଲେ କ୍ୟାନସେଲ କରିଦେନି। ଏ ମୋର୍ ମାମୁର୍ ପିଲା ନେମି ବଏଲା ଯେ ମନା କରିଦେନି। ଏ ତୋତେ ବିଶ୍ୱାସ କଲି ରେ, ଭରସା କଲି ରେ, ତୋତେ ବିଶ୍ୱାସ କଲି ରେ, ତୋତେ ଭରସା କଲି ରେ। ତୋତେ ବିଶ୍ୱାସ କଲି ବୋଲି ଧୋକା ଖାଇଗଲି ରେ। ତୋତେ ଭରସା କଲି ବୋଲି ବରବାଦ ହେଲି ରେ। ତୋତେ ବିଶ୍ୱାସ କଲି ବୋଲି ମୋର ଫଟା ବସ୍ତା। ହଏ ଗୋ, ହଏ ଗୋ। ଏ ଗୁଦା ମୋର ଫଟା ବସ୍ତା। ହଏ, ହଏ। ଇ ବାଡ଼ି ନନି ବଡ଼େ ଶସ୍ତା। ତତେ ନାଇଁ ନାଇଁ ଲାଗେ। ଓଇ ଗୋ ମୋର ମହୁଲ ଗଛ। କହ, କହ। ନାଇଁ ବିହା ହେଇ ହେନ୍ତା ଅଛ। ସତେ କାଏଁ? ଓଇ ଗୋ ମୋର ସେମେଲ ଫୁଲ। କହ ଗୋ। ଘସି ଦେ ଘା ମୁଲ ମୁଲ। ଘସି ଯିବୁ। ଓଇ ଗୋ ମୋର ନିଆଲି ମଲି। କହ ଗୋ। ଇ ଢୁଲିଆ ହେତା କା ଘା ତୋର ସାଙ୍ଗର ଜୁଲି? ଦରକାର ନାଇଁ ନ। କିଛି ନାଇଁ, ଭିତରେ ଭିତରେ। ଅଯଥା ଟେନସନରେ କ୍ୟା ମୁଡ଼ା ପୁରେଇ ହେବୁ? ନାଇଁ, ନାଇଁ, ଭିତରେ ଭିତରେ ରେଷ୍ଟ ହେତି କାଁ ବୁଝେ ନା। ମାମୁଁ ଗୋ, ତମେ ପିଲାମାନେ ଏନ୍ତା ବୋଲି ମୁଇଁ ବିଲକୁଲ ବି ନାଇଁ ଜାନିଥେଁ। ଏ ମା, କେନ୍ତାଟା ଯେ? ମାମୁଁ ଗୋ, ମାଖନ ପଟ ପଟ ନେଉ, ଏରା ଜବାବ ସତ୍ ନାଇଁ ଗୋ। ଆରେ, କା ଗୁହାଲେ ନାଇଁ ପକାବୁ ଖଡାର, ତମର ମାହାଜି ଜବା ଯେତେ ସବୁ ଅସତ୍। ତତେ ଲାଜ ନାଇଁ ଲାଗତା ନ ଘେ? ତମେ ତିନ ବେଲି ଲାଲ ସିଂ ଦେଖେଇ ଏ ଦିନେ ଘରେ କହିତି ତୁରେ, ଆର୍ କାହାକେ ଦି ଦେଇଛେ ବୋଲି। ଦିନେ ହେଲେ କହିତି ତୁରେ, ଆର୍ କାହାକେ ଦି ଦେଇଛେ ବୋଲି। କିଛି କଥା ନାଇଁ କହେଲୁ, ନାଇଁ କହେଲୁ ତୋର୍ ମନ୍‌କେ ଖୁଲି। ଏ ତୋତେ ବିଶ୍ୱାସ କଲି ରେ, ତୋତେ ଭରସା କଲି ରେ, ତୋତେ ବିଶ୍ୱାସ କଲି ରେ, ତୋତେ ଭରସା କଲି ରେ, ତୋତେ ବିଶ୍ୱାସ କଲି ବୋଲି ଧୋକା ଖାଇ ଗଲି ରେ, ତୋତେ ଭରସା କଲି ବୋଲି ବରବାଦ ହେଲି ରେ, ତୋତେ ବିଶ୍ୱାସ କଲି ବୋଲି ଧୋକା ଖାଇ ଗଲି ରେ। ମାମୁଁ ଗୋ, ମା, ଯା ହେବାର କଥା ହେଲାନ ଗୋ। ହେଲାନ। ଆର୍ ମୁଇଁ ଘରକେ ଯାଉଛେଁ ନ। ହେଲା ବୋଲେ ଉଲ୍ହ ସେ ଆନ ବସି ଦେସି। ଓଏ କହୁତ ନି ଗାର୍ ସୁଆ। ହେଲାନ। ମାମୁଁ ଗୋ, ମୋର୍ ବହିନକେ ହେଲେ କହେବ। କାଁ ବୋଲମି? ତମ ନନୀ ତମକେ ନୁରୁଥିଲେ ବୋଲବ ଗୋ। ତମ ନନୀ ତମକେ ନୁରୁଥିଲେ ବୋଲମି। ହଏ ଗୋ। ଜୀବନ। ମା, ଯାସି ନ ଗୋ। ଯ ପୁତା, ଟାଟା। ବାଏ ବାଏ ଗୋ। I love you. I hate you. I loafer loafer you. ମରି ଯା ରେ ରହିଛା। ଆର୍ ମରମି କାଁ ରେ ମା?